လၢနီၢ်ဆိဝ့ဒီးဖဲ 24 သၢ မုၢ်ကနံၤနီၣ် သုးခီၣ်စၢၣ် ဃ့လၢစူမ့ၢ်ဖီအဖျိး 60 ဘျဲၣ်နီၣ်ဂၤ. ဓနုခမျၢၣ်စဖီဖျ့ဂဲၤသုး TPLA ဘိးဘၣ်တ့ၢ်အသိး သုးခီၣ်စၢၣ်နီၣ် 2025 နံၣ် လါယူၤ 24 သၢ စးထီၣ်လၢလဂီၤအထီၣ် 9 နၣ်ရံၣ် 17 မံးနံး ထၢထီၣ် 10 နၣ်ရံၣ် 7 မံးနံးနီၣ် ဝဲထွဲဒဲး မ့ၢ်ဖီ 22 ဖျိး 9 နၣ်ရံၣ်နီၣ် ကဲကဘၢယူၤဒဲး အလယၢ်ပီၣ် 300 မ့ၢ်ဖီ 2 ဖျိး မုၢ်ဆါ 1 နၣ်ရံၣ် 59 မံးနံးနီၣ် အလယၢ်ပီၣ် 500 မ့ၢ်ဖီ 1 ဖျိး စးထီၣ်လၢ 1 နၣ်ရံၣ် 54 မံးနံး ထၢထီၣ် 2 နၣ်ရံၣ် 19 မံးနံးနီၣ် ဝဲထွဲဒဲး မ့ၢ်ဖီ 33 ဖျိး မုၢ်ဂၤ 6 နၣ်ရံၣ် 51 မံးနံး ထၢထီၣ် 7 နၣ်ရံၣ် 14 မံးနံးနီၣ် ဝဲထွဲဒဲး မ့ၢ်ဖီ 24 ဖျိး ခွဲးခးဃံလၢဝ့ၢ် မ့ၢ်ဖီနီၣ်အကၠီ ပသ့ၣ်ယၤဘၣ်နီၣ်လီၤ. မွဲမုၢ်ကနံၤနီၣ် လၢနီၢ်ဆိဝ့ဒီး ရွှေသွန်းတဝၢအနၢ်ဃီအီၤ ဓနုခမျၢၣ်စဖီဖျ့ဂဲၤသုး DPLA တအီစူစဖီဖျ့ဂဲၤသုး TNLA စိကီၢ်သုးဒဲး သုးခီၣ်စၢၣ်သ့ၣ်အကျါ စဒိးစ့ၣ်ကဲဝဲလီၤ. မွဲစဒိးစ့ၣ်ဖဲသုးခီၣ်စၢၣ်နီၣ် 12 နၣ်ရံၣ် မံးနံး 20 နီၣ် စးထီၣ်ခွဲးဒိၣ်စူ စူဝဲလဖးဂီၤ စပိထၢၣ်သုးအဖုၣ်လဖးအီၤ အလၢတဝၢနၢ်ဃီ ခွဲးခးစူ စူဝဲဃူဒဲး ထၢဒါစၢၣ်ဝဲအခါ 2 နၣ်ရံၣ် 10 မံးနံးအထီၣ်နီၣ် စဒိးခးအီၤဖျါထီၣ်ဝဲနီၣ်အကၠီ ပသ့ၣ်ယၤဘၣ်နီၣ်လီၤ. ဘိးဘၣ်အဖၢ သုးခီၣ်စၢၣ်သုးသ့ၣ်နီၣ် ကဘၢယူၤမ့ၢ်ဖီလဖး စူဝဲဃူလဖး drone လဖးသိဝဲဂီၤ လၢနီၢ်ဆိဝ့ဒီးအနၢ်ဃီ ဃိဒီးမၤစထၢၣ်ဒါစဒိးစ့ၣ်အတၢ် စဒိးခးစကဲဝဲခိၣ်မးခိၣ်မးနီၣ်အကၠီ ပသ့ၣ်ယၤဘၣ်နီၣ်လီၤ.